ທຸກຄົນ ຕອນນີ້ກະບ່າວຕົ້ນກະ ນີ້ຄືທາງເຂົ້າໝູ່ບ້ານແມ່ຍາຍຂອງບ່າວຕົ້ນ ຍັງເປັນຖະໜົນດິນແດງທຸກຄົນ. ພຸ້ນບ້ານແມ່ຍາຍຂອງບ່າວຕົ້ນກະຊິເຫັນ ພີ່ນ້ອງອາດຊິເຫັນພູເຂົາພຸ້ນແຫຼະທຸກຄົນ ພູເຂົາເນາະ. ຄືວ່າເມືອງທ່າແຂກນີ້ ຫຼືວ່າແຂວງຄຳມ່ວນເປັນດິນແດນແຫ່ງພູເຂົາເນາະ. ຖ້າວ່າຜູ້ໃດຊິມາທ່ອງທ່ຽວ ມັກແບບພູເຂົາ ມັກແບບທຳມະຊາດແບບດັ້ງເດີມທຸກຄົນ ບ່າວຕົ້ນຂໍເຊີນຊວນເນາະທຸກຄົນ. ບ້ານແມ່ຍາຍຂອງບ່າວຕົ້ນກໍຄືບ້ານໂພນເດື່ອ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ບ່າວຕົ້ນພາພີ່ພານ້ອງມາເບິ່ງຖະໜົນເສັ້ນຫຼັກຂອງ ສປປ ລາວ ນັ້ນກໍຄືຖະໜົນ 13 ໃຕ້ຄັບທຸກຄົນ. ອັນນີ້ເຂົາຮຽກຖະໜົນ 13 ໃຕ້ ຈາກວຽງຈັນເຖິງປາກເຊ 13 ໃຕ້ຄັບທຸກຄົນ. ຖະໜົນໝາຍເລກ 1 ຂອງ ສປປ ລາວ ເລີຍແຫຼະທຸກຄົນເນາະ. ຖະໜົນກໍເປັນສອງເລນ ແລ້ວກໍມີໄຫຼ່ທາງທຸກຄົນ ໄຫຼ່ທາງທັງສອງຂ້າງ. ຖະໜົນມີສອງເລນເດີ ໄປແລ້ວກໍກັບເທົ່ານັ້ນເນາະ. ບໍ່ຄືຢູ່ປະເທດໄທ ຢູ່ປະເທດໄທກໍຄືວ່າຖະໜົນເສັ້ນໜຶ່ງກໍຊິມີສີ່ເລນເນາະທຸກຄົນ ໄປສອງ ມາສອງ ເພື່ອວ່າລົດຊ້າລົດໄວ ເພື່ອອາໄສແຊງໄດ້ເນາະ. ແຕ່ວ່າຢູ່ບ້ານບ່າວຕົ້ນລະແມ່ນມີໄປເລນໜຶ່ງ ມາເລນໜຶ່ງເນາະ. ມື້ນີ້ກໍບ່າວຕົ້ນຊິພາພີ່ພານ້ອງໄປເບິ່ງທາງເຂົ້າບ້ານແມ່ຍາຍຂອງບ່າວຕົ້ນເນາະ. ຫຼາຍໆຄົນຖາມວ່າ ບ່າວຕົ້ນ ບ້ານແມ່ຍາຍຂອງບ່າວຕົ້ນຍັງເປັນທຳມະຊາດແບບວ່າຄືປະເທດໄທແຕ່ສະໄໝກ່ອນຢູ່ບໍ່ວະ? ມື້ນີ້ບ່າວຕົ້ນຊິພາພີ່ພານ້ອງໄປເບິ່ງເນາະ ຊິພາພີ່ພານ້ອງໄປເບິ່ງວ່າມັນຄືບໍ່ສະໄໝປະເທດໄທ 50 ປີທີ່ແລ້ວເນາະ. ຖ້າຜູ້ໃດມັກແບບວ່າທ່ຽວທຳມະຊາດ ຫຼືວ່າມັກບັນຍາກາດແບບເກົ່າໆ ຂີ້ຝຸ່ນແດ່ ດິນແດງແດ່ ກະບ່າວຕົ້ນຢາກເຊີນຊວນໃຫ້ພີ່ໃຫ້ນ້ອງມາທ່ຽວທຸກຄົນ ມາທ່ຽວບ້ານແມ່ຍາຍຂອງບ່າວຕົ້ນເດີທຸກຄົນເນາະ. ອັນນີ້ເປັນບໍລິສັດຂອງຄົນໄທເນາະທຸກຄົນ ບໍລິສັດຂອງຄົນໄທ ແມ່ນບໍ່ ບ່າວຍອດ? ແມ່ນໆ ບໍລິສັດຂອງຄົນໄທເນາະ. ບໍລິສັດຫຍັງຈານ? ອໍ ເນາະ. ໂອ້ ທຸກຄົນ ນີ້ໆ ທຸກຄົນ ນີ້ໆໆ ອັນນີ້ຄືບໍລິສັດຂອງຄົນໄທເນາະ ບໍລິສັດຂອງຄົນໄທທຸກຄົນ. ໂອ້ ບ່າວຕົ້ນເຫັນປ້າຍໄປແຂວງບໍ່ແກ້ວນີ້ຊິປະມານ 1000 ກວ່າໂລທຸກຄົນເນາະ 1000 ກວ່າກິໂລ. ນີ້ໆໆ ທຸກຄົນ SCG ຄັບທຸກຄົນ SCG. ນີ້ໆໆ ສິ່ງທີ່ບ່າວຕົ້ນຢ້ານນີ້ທຸກຄົນ ສິ່ງທີ່ບ່າວຕົ້ນຢ້ານທີ່ສຸດກໍຄືນີ້ແຫຼະ ອັນພວກອັນຊື້ໃບຂັບຂີ່ນີ້ ນີ້ພວກອັນຂັບລົດບໍ່ເບິ່ງຕາມ້າຕາເຮືອນີ້ ນີ້ແຫຼະສິ່ງທີ່ບ່າວຕົ້ນຢ້ານທີ່ສຸດເນາະ. ບ່າວຕົ້ນແບບວ່າຂັບລົດຢູ່ໃນທາງຫຼວງຂອງບ້ານເຈົ້າຂອງ ແຕ່ວ່າຢ້ານໃດ໋ ຢ້ານແບບນີ້ແຫຼະ ຢ້ານພວກໃບຂັບຂີ່ຊື້ນີ້ແຫຼະ ຢ້ານພວກບໍ່ມີຈັນຍາບັນໃນການຂັບຂີ່ນີ້ແຫຼະທຸກຄົນ. ເຮັດໃຫ້ປະເທດລາວນີ້ ເຮັດໃຫ້ຄົນເສຍຊີວິດດ້ວຍອຸບັດຕິເຫດນີ້ກໍຫຼາຍປີໜຶ່ງທຸກຄົນ ຍ້ອນພວກນີ້ແຫຼະເນາະ. ນີ້ມາອີກແລ້ວ ມາອີກແລ້ວ ມາອີກແລ້ວທຸກຄົນ ມາອີກແລ້ວ ມາອີກແລ້ວໂພດ. ມີແຕ່ລົດບັນທຸກທຸກຄົນ ມີແຕ່ລົດບັນທຸກໜັກໆເລີຍເນາະ ລົດບັນທຸກຫີນພູເຂົາທຸກຄົນ ລົດບັນທຸກຫີນພູເຂົາ. ມາອີກແລ້ວ ມາອີກແລ້ວ. ໂອ້ ບ່າວຕົ້ນຢ້ານເດ້ທຸກຄົນເອີຍ ຢ້ານ. ແມ່ນໆ ສິນຄ້າທີ່ສົ່ງໄປໄທກໍຄືວ່າຫີນເຂົາເນາະ ຫີນເຂົາ. ແມ່ນຫຍັງ ຈະດອດໂຮງຮຽນບໍ່ນີ້? ຮະ? ບໍ່ແມ່ນໂຮງຮຽນນະ? ໂອ້ ໝ່ອງສະຖານທີ່ລ້ຽງເດັກ ຄືວ່າ ຄັນວ່າຄາຣາໂອເກະ ວ່າງ່າຍຊະເນາະ. ຄາຣາໂອເກະ ອໍ ຄາຣາໂອເກະທຸກຄົນ ນີ້. ໂອເຄທຸກຄົນ ເຈີກັນທາງເຂົ້າໝູ່ບ້ານ ທາງເຂົ້າບ້ານແມ່ຍາຍບ່າວຕົ້ນເນາະ. ສ່ວນຫຼາຍຖະໜົນເສັ້ນນີ້ທຸກຄົນ ບ່າວຕົ້ນຢາກເພີ່ມເຕີມອີກໜ້ອຍໜຶ່ງ ສ່ວນຫຼາຍຖະໜົນເສັ້ນນີ້ຢາກເປັນແບບວ່າໂຮງງານຮ້າງເນາະ ໂຮງງານຮ້າງ ແບບວ່າເປີດ 2-3 ປີແລ້ວກໍໜີຫັ້ນນະ ເປີດ 2-3 ປີແລ້ວກໍໜີຫັ້ນນະທຸກຄົນ. ນີ້ໆໆໆ ບ່າວຕົ້ນຢ້ານນີ້ ບ່າວຕົ້ນຢ້ານ ຢ້ານແຮງທຸກຄົນນີ້. ໂອ້ ພວກໄວລຸ້ນຈີນເຂົ້າມາແລ້ວບໍ່ຈ່າຍເງິນ. ນີ້ ໂອເຄທຸກຄົນ ພົບກັນທາງເຂົ້າບ້ານແມ່ຍາຍບ່າວຕົ້ນທຸກຄົນ. ບ່າວຕົ້ນຊິຖ່າຍບັນຍາກາດໃຫ້ເບິ່ງເນາະທຸກຄົນ ຖ່າຍບັນຍາກາດໃຫ້ເບິ່ງວ່າເປັນຈັ່ງໃດ. ຕອນນີ້ຢູ່ແຂວງຄຳມ່ວນ ອາກາດຮ້ອນໆທຸກຄົນເນາະ ຮ້ອນອີ່ຫຼີມື້ນີ້ ຮ້ອນໆທຸກຄົນ. ຕອນນີ້ກະບ່າວຕົ້ນກະ ນີ້ຄືທາງເຂົ້າໝູ່ບ້ານແມ່ຍາຍຂອງບ່າວຕົ້ນ ຍັງເປັນຖະໜົນດິນແດງທຸກຄົນ. ພຸ້ນບ້ານແມ່ຍາຍຂອງບ່າວຕົ້ນກະຊິເຫັນ ພີ່ນ້ອງອາດຊິເຫັນພູເຂົາພຸ້ນແຫຼະທຸກຄົນ ພູເຂົາເນາະ. ຄືວ່າເມືອງທ່າແຂກນີ້ ຫຼືວ່າແຂວງຄຳມ່ວນເປັນດິນແດນແຫ່ງພູເຂົາເນາະ. ຖ້າວ່າຜູ້ໃດຊິມາທ່ອງທ່ຽວ ມັກແບບພູເຂົາ ມັກແບບທຳມະຊາດແບບດັ້ງເດີມທຸກຄົນ ບ່າວຕົ້ນຂໍເຊີນຊວນເນາະທຸກຄົນ. ບ້ານແມ່ຍາຍຂອງບ່າວຕົ້ນກໍຄືບ້ານໂພນເດື່ອ ເມືອງທ່າແຂກ ແຂວງຄຳມ່ວນທຸກຄົນ. ບ່າວຕົ້ນກໍຊິເຂົ້າໄປຈາກນີ້ໄປກໍ 6 ກິໂລທຸກຄົນ ດ້ວຍລົດມໍເຕີໄຊເນາະທຸກຄົນ. ຖະໜົນກໍແບບນີ້ທຸກຄົນ ຖະໜົນແບບນີ້ ນີ້ ແດດແບບນີ້ທຸກຄົນ. ຂ້າງຫຼັງຂອງບ່າວຕົ້ນກໍທຸກຄົນ ຊິເປັນອັນ ເສົາສົ່ງໄຟຟ້າແຮງສູງຂອງຄົນໄທເນາະທຸກຄົນ ຊິສົ່ງໄປນະຄອນພະນົມ ນີ້ທຸກຄົນເນາະ. ໄປທຸກຄົນໄປເບິ່ງນຳກັນວ່າທາງຊິບັນຍາກາດແບບໃດ ບັນຍາກາດແບບດັ້ງເດີມຄືສະໄໝປະເທດໄທ 50 ປີທີ່ແລ້ວບໍ່ ຫຼືວ່າຊິດີບໍ່ທຸກຄົນ. ບ່າວຕົ້ນກໍຢາກໃຫ້ໄປເບິ່ງເນາະ ຫຼາຍໆຄົນຖາມມາ ໂອ້ ບ້ານບ່າວຕົ້ນ ບ້ານແມ່ຍາຍຂອງບ່າວຕົ້ນນີ້ ບັນຍາກາດຍັງເດີມໆຢູ່ບໍ່ ວ່າຢາກໄປທ່ຽວ ວ່າຢາກໄປ ມັກແບບບັນຍາກາດແບບເກົ່າໆເນາະ. ບ່າວຕົ້ນຊິຖ່າຍໃຫ້ພີ່ໃຫ້ນ້ອງໄດ້ເບິ່ງວ່າພີ່ນ້ອງຊິພໍໃຈຢາກມາທ່ຽວບໍ່ ຖ້າມັກບັນຍາກາດແບບເກົ່າໆເນາະທຸກຄົນ. ໄປ ບ່າວຍອດເຮົາບາດນີ້ ໄປ ໄປ. ເອົາຂຶ້ນໄດ້ບໍ່? ເອົາອອກມາຈານ. ບໍລິສັດຫຍັງອີກຈານ? ເບົາໆ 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 ເບຣກ ເບຣກ ເບຣກ. ສາຍມັນໃສ່ ອັນນັ້ນນະ ບຸນໃດນັ້ນ ຂຶ້ນແລ້ວເນາະ ຂຶ້ນແລ້ວ. ທຸກຄົນ ບ່າວຕົ້ນຊິພາພີ່ນ້ອງໄປເບິ່ງບັດນີ້ທຸກຄົນ. ອັນນີ້ກໍຄືໜ້າຊິມີນາຍທຶນມາສຳປະທານແຫຼະເນາະ ດິນໝ່ອງນີ້ກໍເໝາະສົມດີເດ້ທຸກຄົນເນາະ. ມັນເປັນທົ່ງນາ ໜ້າຊິເປັນນາຍທຶນເພິ່ນສຳປະທານແຫຼະ ເພິ່ນສຳປະທານເຮັດຫຍັງເນາະອັນນີ້ ໂຊລາເຊວບໍ່? ກໍໃສ່ເກຍໃນຈານ ຢ້ານໂຊລາເຊວເນາະ. ນີ້ ເຫັນບໍ່ໂຮງງານນັ້ນ ໃສ ໂຮງງານຫຍັງອັນນັ້ນທຸກຄົນ? ນີ້ ໂຮງງານແສງອາທິດນີ້ແຫຼະ. ນີ້ບັນຍາກາດງາມບໍ່ທຸກຄົນ? ແສງອາທິດ ເປັນບໍລິສັດຂອງຄົນໄທບໍ່? ມັນປ່ຽນເລື້ອຍ ໆ ປ່ຽນເລື້ອຍໆ. ເອີ ໂອ້ ນີ້ທຸກຄົນ ບາງທີກໍຈີນແດ່ ໄທແດ່ ສ່ວນຫຼາຍກໍຈະເປັນໄທແຫຼະ. ໂອ້ ໄທນະ ບ່າວຕົ້ນຍິນດີຕ້ອນຮັບເດ້ ຖ້າຄົນໄທມາເດ້ ບ່າວຕົ້ນຍິນດີຕ້ອນຮັບ ເພາະວ່າເຂົາເຈົ້າມີຈັນຍາບັນ ເຂົາເຈົ້າມີສາມັນສຳນຶກເນາະ ຄົນໄທ. ເອີ ບ່າວຕົ້ນຍິນດີຕ້ອນຮັບເລີຍ ຢາກໃຫ້ນັກລົງທຶນໄທນີ້ມາລົງທຶນຫຼາຍໆ ຢ່າງນ້ອຍໆກໍເຂົາກໍຈ່າຍເງິນເດືອນຄົນງານແລ້ວວະ ບໍ່ຄືອັນໄອ້ຈີນເນາະ ຄືເຮົາເຫັນໃນຂ່າວນະ ມີແຕ່ບໍ່ຈ່າຍເງິນເດືອນ ເຂົາຈະໂກງເຂົາ. ນີ້ນະ ບໍ່ໄດ້ຂ່າວນະ ຢູ່ນີ້ນະ ຢູ່ນີ້ກໍມີອີກ ມີ ຢູ່ໃນບ້ານເຈົ້ານີ້ໃດ ມີແຫຼະ. ວ້າ ອອກ 2 ທິດເລີຍ ນ້ອງຊາຍອອກຍັງບໍ່ໄດ້ເງິນຢູ່. ເອີ ລໍ ບໍ່ເຫັນ ບໍ່ຄ່ອຍເຫັນຄລິບ ລໍໄປທຳງານໄທ ລໍເງິນເດືອນຈັ່ງໃດຈັ່ງຊິຢຸດງານກ່ອນ. ເອີ 9 ລ້ານ ເດືອນໜຶ່ງ 9 ລ້ານ ເດືອນໜຶ່ງ 9 ລ້ານ ຂັບລົດນະ. ເອີ ໂອ້ ທຸກຄົນ ເພິ່ນເຮັດໃໝ່ເລີຍນີ້ ນີ້ ນີ້ ປາໂທ້ ເຮີ້ຍ ງາມອີ່ຫຼີນີ້ ເພິ່ນແບ່ງຂາຍເປັນແປງເປັນແປງ ເພິ່ນຊິປູກຫຍັງເດ້ອັນນີ້ ເຮັດເຮືອນເດ້ນີ້ ເຮືອນເດ້ ຈັກໜ້ອຍກໍເປັນເຮືອນເດ້ນີ້ອາຈານ ເປັນເຮືອນໝົດແລ້ວນີ້. ນີ້ເດີທຸກຄົນ ທາງເຂົ້າບ້ານແມ່ຍາຍຂອງບ່າວຕົ້ນນະ ນີ້ເນາະ ຄ່ອນຂ້າງທີ່ຈະຄລາສສິກ ຄລາສສິກຈັກໜ້ອຍ ຄ່ອນຂ້າງຊິແບບວ່າຄລາສສິກເນາະ. ຖ້າແບບຜູ້ໃດແບບວ່າຢາກທ່ຽວແບບຖະໜົນແບບຄລາສສິກເນາະ ບ່າວຕົ້ນກໍເຊີນຊວນເລີຍທຸກຄົນເນາະ ບ້ານໂພນເດື່ອ ເມືອງທ່າແຂກເດີທຸກຄົນພີ່ນ້ອງເດີ. ຫຼາຍຄົນຖາມບ່າວຍອດກັບບ່າວຕົ້ນວ່າມີຖະໜົນແບບວ່າມີໄຫຼ່ທາງບໍ່? ບ່າວຍອດ ຕອນບ່າວຍອດບໍ່ໄດ້ໄປກຸງເທບ ບ່າວຍອດບໍ່ຮູ້ເດ້ວ່າໄຫຼ່ທາງເປັນຫຍັງ. ອັນນີ້ເວົ້າຈິງໆນະ ບໍ່ໄດ້ໄປໄທນະ. ເພາະວ່າເບິ່ງນີ້ຄືຈັ່ງທີ່ເຫັນນະ ມັນເປັນແບບນີ້ນະ. ເຮົາບໍ່ໄດ້ແມ່ນບູລລີບ້ານເຮົາດອກ ແຕ່ວ່າເຮົາບໍ່ເຄີຍເຫັນ ເຮົາກໍເລີຍຕື່ນເຕັ້ນໄປພຸ້ນນະ. ເອົາ ທຸກຄົນ ຈາກຖະໜົນໃຫຍ່ເຂົ້າມາ 6 ກິໂລເນາະອາຈານເນາະ. ປະມານນັ້ນ. 6 ກິໂລນີ້ໃຊ້ເວລາປະມານ 30 ນາທີ 30 ນາທີໄດ້ 6 ກິໂລ. ບາງຄັ້ງ ເອີ ກໍອັນນັ້ນແຫຼະ. ເອີ ຖ້າທາງດີກໍຊິປະມານຢູ່ 10 ນາທີເນາະ ຖ້າທາງດີເນາະ. ປະມານນັ້ນ. ໄປນຳກັນທຸກຄົນ. ຕົ້ນໄມ້ສອງຂ້າງທາງກໍເປັນສີຂາວທຸກຄົນ ສີຂາວ ບໍ່ແມ່ນປະແປ້ງເດີ ບໍ່ແມ່ນຕົ້ນໄມ້ປະແປ້ງເດີທຸກຄົນ ຝຸ່ນນີ້ລະ ຝຸ່ນນີ້ລະ ຝຸ່ນ. ແມ່ນ ເປັນສີອັນນັ້ນ ຖ້າຍາມຝົນກໍເປັນນັ້ນນະ ເປັນບວກເປັນໜອງເນາະ ຄ່ອນຂ້າງຊິລຳບາກຢູ່ທຸກຄົນ ຄ່ອນຂ້າງຊິລຳບາກພໍສົມຄວນ. ລຳບາກຄົນລະແບບ. ຍາມແລ້ງລຳບາກຂີ້ຝຸ່ນ ຍາມຝົນລຳບາກຂີ້ຕົມ. ບ່າວຕົ້ນຊິບໍ່ຕັດຕໍ່ເລີຍທຸກຄົນ ບ່າວຕົ້ນຊິເອົາລົງລຽວໆເລີຍ ໃຫ້ພີ່ໃຫ້ນ້ອງເຫັນບັນຍາກາດສອງຂ້າງທາງໄປນຳກັນ. ເອີ ອັນນີ້ກໍຊິຟາມໝູເນາະ. ດິນຈະວ່ານະ. ໃສ? ນີ້ແຫຼະ ນີ້ ໂຕນີ້. ແມ່ນ. ເທົ່າໃດອັນນີ້ນະ? ເອົາບ່ອນເຮົາວ່າເດ້ 3 ແສນນະ. 3 ແສນ. ມີເທົ່ານີ້ນະ ຍາວໄປພຸ້ນ. ຍາວໄປພຸ້ນ. 3 ແສນ. 3 ແສນ. ຖ້າມີເງິນກໍໂອເຄໄດ໋ 3 ແສນ ໂອເຄໄດ໋ ຖ້າມີເງິນ. ຮະ? ເຍອະຢູ່. ຫຼາຍຢູ່ ເອີ ຫຼາຍຢູ່ພີ່ນ້ອງ ດິນປະມານ 3 ໄຮ່ອະ 4 ໄຮ່ອະ 3 ແສນເນາະ ຖືໂອເຄຢູ່. ໃຫ້ພີ່ໃຫ້ນ້ອງເບິ່ງແບບບັນຍາກາດແບບລຽວໆເລີຍ ບ່າວຕົ້ນຊິບໍ່ຕັດຕໍ່ເລີຍ. ນີ້ຕົ້ນບົກ ຕົ້ນກະບົກແບບນີ້ນີ້ ຄັນຢູ່ປະເທດໄທນີ້ກະເປັນແສນ ຕົ້ນບົກໃຫຍ່ໆນີ້ໄດ໋. ໄປ ໂອ້ ເຈົ້າໄປເບິ່ງເດີ ກໍຢູ່ກຸງເທບນະ ເພິ່ນປູກຕົ້ນບົກນະ ຄົນເອົາທັງເຫງົາມັນປູກ. ໂອ້ຍ ຕົ້ນບໍ່ແມ່ນຖືກໆ ຕົ້ນໝາກຫວ້ານີ້ນະ ຕົ້ນໝາກຫວ້ານີ້ ນີ້ ນີ້ກະບົກສ່ຳນີ້ກໍ ຮູ້ ບໍ່ເປັນຫຍັງ ມັນຈະຍັງໄປໃນຕົ້ນບົກ. ເປັນຫຍັງ? ບ້ານເຮົາມີມັນຄະລຳ ຄະລຳເອົາໄປເຮັດເຮືອນເຮັດຊານບໍ່ໄດ້. ແຕ່ວ່າຢູ່ໃນປະເທດໄທເພິ່ນປູກ ເພິ່ນເອົາໄປປູກ. ເຫັນບໍ່ ຂ້ອຍຖ່າຍຢູ່ໃນຄລິບຂອງຂ້ອຍນະ ເພິ່ນເອົາໄປປູກ ຕົ້ນໝາກຫວ້າເພິ່ນເອົາປູກອະ. ໄປເບິ່ງຫັ້ນແຫຼະ ຕົ້ນຜັກກະໂດນ ຜັກກະເດົາ ປູກເປັນໝົດຢູ່ບ້ານເພິ່ນນະ ງາມ. ບ້ານເຮົານີ້ຍັງຫຼາຍພີ່ນ້ອງ ຍັງຫຼາຍເນາະ ຍັງບໍ່ຮູ້ແນວເຮັດ. ເອົາໄປໄດ້ບໍ່ລະຈານ? ຢູທູບເບີສາຍລຸຍ. ຫຼາຍຄົນວ່າເຮົາຈັດ ແບບວ່າເຮົາວ່າເຮົາຈັດສາກເດ້ ຈັດສາກບໍ່ວ່າຕົວນີ້ ຈັດສາກແບບໃດ? ນີ້ແຫຼະ ວ່າເປັນແບບວ່າຫາຖ່າຍຈັ່ງຊີ້ໄດ້. ໂອ້ຍ ເຮົາກໍຄົນບ້ານນີ້ ໃຫ້ເຮົາໄປຖ່າຍບ້ານໃດດຽວນີ້ເນາະ? ເຮົາຄົນບ້ານນີ້ ຊິເຮົາໄປຖ່າຍບ້ານອື່ນຊະບໍ? ວ່າຂີ້ຕົວະ FC ໂອ້ຍ ກໍບໍ່ໄດ້ຂີ້ຕົວະແຫຼະພີ່ນ້ອງເອີຍ ກໍຢາກໃຫ້ເບິ່ງ ຢາກໃຫ້ເຫັນນຳກັນນີ້ແຫຼະ. ບໍ່ແມ່ນວ່າບູລີບ້ານເຈົ້າຂອງ ຄົນເຮົາມັນຢູ່ໃນຄວາມເປັນຈິງ. ຖ້າເຮົາຍອມຮັບ ຊີວິດເຮົາດີຂຶ້ນ ຖ້າເຮົາຍອມຮັບເນາະ. ເປັນຫຍັງປະເທດໄທເພິ່ນຈະເລີນ? ຖາມແດ່ ຈະຖາມຫຍັງ? ຖາມເຈົ້າແນວ. ເຮົາກໍຮູ້ອະ ບາງທີເຮົາກໍເວົ້າຫຼາຍບໍ່ໄດ້ ກໍຄືຮູ້ແຫຼະ. ເປັນຫຍັງປະເທດໄທຈຶ່ງຈະເລີນ? ມີການກວດສອບ ມີຫຍັງຫຼາຍຢ່າງ ເພາະວ່າບ້ານເພິ່ນຍອມຮັບຄວາມເປັນຈິງ. ປະເທດເພິ່ນນະ ເພິ່ນຍອມຮັບໄດ້ວ່າ ເພິ່ນຍອມຮັບໄດ້ວ່າປະເທດເພິ່ນດ້ອຍກວ່າປະເທດສິງກະໂປ ຕາມຫຼັງສິງກະໂປ ເພິ່ນກໍພັດທະນາໄປເລື້ອຍໆ. ນີ້ພີ່ນ້ອງ ນີ້ ງົວກໍຕ້ອງປ່ອຍໄວ້ນີ້. ສັງເກດງົວ ສູ່ຄົນສັງເກດງົວເນາະ. ງົວແບບນີ້ຫັ້ນ ຢູ່ປະເທດໄທນີ້ຫາຍາກແລ້ວແບບນີ້ຫັ້ນ. ເຂົາເອີ້ນງົວພື້ນບ້ານ ງົວກະໂດນ ງົວປ້ອງ ເຂົ້າໃຈຍັງ? ງົວແຄະ ຄືຢູ່ປະເທດໄທກະງົວທີ່ເພິ່ນພັດທະນາຂຶ້ນມາອີກຂັ້ນໜຶ່ງ. ນີ້ແຫຼະຄືການພັດທະນາ. ບ່າວຕົ້ນຊິປຽບທຽບເລີຍເນາະ ເບິ່ງແຕ່ງົວກໍຮູ້ຈັກແລ້ວ. ແຕ່ຢູ່ບ້ານບ່າວຕົ້ນຍັງລ້ຽງງົວແບບນີ້ ນີ້ ເຂົ້າໃຈບໍ່? ອັນນີ້ແຫຼະເຮັດໃຫ້ເຫັນວ່າເຮົານີ້ຕາມຫຼັງເພິ່ນຫຼາຍຂຸມເຕີບ. ບໍ່ແມ່ນວ່າເພິ່ນຕາມຫຼັງເຮົາຫຼາຍຂຸມ ບ້ານເຮົາມີແຕ່ຂຸມ. ເວົ້າເລື່ອງຂຸມໃນຫົນທາງນີ້ ບ້ານເພິ່ນຕາມຫຼັງເຮົາ. ເຮົາຢູ່ແລ້ວ. ບ້ານເຮົາເປັນບ້ານ ຮອດໝູ່ບ້ານນີ້ຍັງໄປອີກດົນເຕີບເນາະອາຈານ. ເຕີບ. ນີ້ ບ້ານເຮົາມີຮຽນ ຊິໄດ້ເອົາເຄື່ອງຈັກໜ້ອຍໜຶ່ງ ມີບໍ່? ອັນຂັບລົດນະທຸກຄົນ ຜູ້ຂັບລົດນະ ຂ້ອຍນີ້ກະເຫັນກ້ອນຫີນໃຫຍ່ໆ ແຮ່ງໄປໃສ່ ຂັບລົດນີ້ກໍໄດ້. ອັນນີ້ລົດອາຈານ ອັນນີ້ນະ ຫຼືຈັ່ງໃດ? ບໍ່ແມ່ນ ກິນດອງຕິ. ເອົາຂອງກໍໄດ້ເອົາເມືອໃດ? ລືມ ເພິ່ນລືມ. ລືມຫຍັງເລີຍຈັ່ງອັນ? ເອົາບໍ່ເບິດ ນ້ຳຕານ. ນ້ຳຕານຈັກກິໂລນີ້? ນີ້ໝາກມ່ວງໄຂ່ ຂ້ອຍເວົ້າແລ້ວນີ້. ເຍອະເນາະ. ຫຼາຍຫຍັງ ບາດ ຣີວິວບໍ່ ຮ້ານຄ້າຕ່າງຈັງຫວັດ. ໂອ້ ບໍ່ຣີວິວແລ້ວນີ້ ຣີວິວອັນນີ້ພໍແລ້ວ ມື້ໜ້າພຸ້ນເລີຍ. ໄປໃສກະ ໃສໆ ມາສົ່ງໄປເອົານີ້. ຍ້າຍໄອ້ຖົງນ້ຳຕານເດີ ເຮົາລືມຖົງນ້ຳຕານ. ເປັນກະສອບດອກ ໃສ່ກະສອບ. ອັນນີ້ແຫຼະແມ່ເຖົ້າຕານ້ອຍ. ສະບາຍດີແມ່ເຖົ້າ. ໃນໃສນ້ຳຕານນີ້ຮະ 25 ໂລນີ້ຮະ? ແມ່ນແຫຼະ. ວ້າ ຊິເອົາເມືອໄດ້ບໍ່? ມາເອົາໃໝ່ເປັນຫຍັງ? ມາເອົາໃໝ່ເປັນຫຍັງ? ນີ້ຄືວ່າທຸກຄົນ ນ້ຳຕານນີ້ບໍ່ໄດ້ເອົາມາຈາກໄທເນາະ ເອົາມາຈາກສະຫວັນນະເຂດ ແຕ່ເປັນໂຮງງານໄທ. ມື້ອື່ນຍັງມາເອົາ ຫຼືຈັ່ງໃດ? ເອົາເມືອບໍ່ໄດ້ນະເຮີ້ຍ ເພາະວ່າເຍາະບໍ່ໄດ້ນະ ໜັກ. ໄປຕໍ່ທຸກຄົນ. ລຳບາກໃນບ້ານຢູທູບເບີເນາະ. ນີ້ ທ່ຽວໆໄປນຳກັນ ອອກນອກແລ້ວກໍລູກພີ່ ເບິ່ງແດ່ທຸກຄົນ ເວົ້າຕົ້ນເວົ້າອັນນັ້ນ ໂຊເຟີລົດ ໂຊເຟີຂັບມໍເຕີໄຊນີ້ກະ ຂຸມເທົ່າໃດແຮ່ງໄປ. ບໍ່ ເຮົາໄປຕາມເລນມັນເດ້ ເຂົາເຈົ້າບອກ ເຮົາຂັບຢູ່ໄທ ເຮົາໄປຕາມເລນ. ທຸກຄົນເຫັນບໍ່ນີ້ ຄືເພິ່ນອັນ ສີດນ້ຳ ສີດນ້ຳບໍ່ໃຫ້ມັນເປັນຝຸ່ນ ສີດນ້ຳເທົ່ານີ້ແຫຼະນີ້. ບ່າວຕົ້ນ ຈັກມື້ບ່າວຕົ້ນຊິຖ່າຍຄລິບໃຫ້ພີ່ນ້ອງເບິ່ງວ່າເຂົາສີດນ້ຳແບບວ່າບໍ່ໃຫ້ມັນຝຸ່ນໄງ່ຈັ່ງໃດ. ສີດນີ້ຢ້ານມັນປຽກບໍ່ນີ້ ບ່າວຕົ້ນຢາກຮູ້ວ່ານີ້. ເດັກນ້ອຍ ເດັກນ້ອຍກິນແຕ່ຂີ້ຝຸ່ນ ເດັກນ້ອຍອະ ຄົນ ເອົາໄມ້ມາຕັດແຫຼະ ມັນໄດ້ຝຸ່ນເນາະ. ຄົນ ບໍ່ໄດ້ ໝາກມ່ວງບ້ານບ່າວຕົ້ນມີແຕ່ໝາກມ່ວງ ໝາກມ່ວງພື້ນບ້ານເດ້ພີ່ນ້ອງ ໝາກມ່ວງສໍ. ນີ້ໆໆ ພີ່ນ້ອງ ໂຮງຮຽນທີ່ບ່າວຕົ້ນຊິຈັດກິດຈະກຳມື້ອື່ນເນາະທຸກຄົນນີ້ເນາະ. ນີ້ໂຮງຮຽນເນາະທຸກຄົນ ອັນນີ້ຄືກຳແພງໂຮງຮຽນນີ້ທຸກຄົນ. ນີ້ໆ ໂຮງຮຽນເດີ ນີ້ເດີ ໂຮງຮຽນນີ້ ມັດທະຍົມຕອນຕົ້ນເນາະ ຄົນເດືອເນາະທຸກຄົນເນາະ. ນີ້ ອັນນີ້ຄືໂຮງຮຽນພີ່ນ້ອງ ບ່າວຕົ້ນຖ່າຍລຽວໆໃຫ້ພີ່ນ້ອງເບິ່ງເລີຍນີ້. 10 ກວ່ານາທີ ອາຈານເຂົ້າມາ 10 ກວ່ານາທີ. ກໍກຳລັງເລີ່ມພັດທະນາເນາະ ບ້ານນີ້ກໍກຳລັງເລີ່ມແບບວ່າ ເລີ່ມໜ້ອຍໜຶ່ງ ວ່າງ່າຍຊະ ເລີ່ມໜ້ອຍໜຶ່ງ ກຳລັງຕື່ນໜ້ອຍໜຶ່ງທຸກຄົນ ກຳລັງຕື່ນໜ້ອຍໜຶ່ງ ກຳລັງແບບວ່າມີບ້ານມີຫຍັງ ຄົນແບບວ່າໄປໄທໄປຫຍັງມາ ໄປທຳງານປະເທດໄທ ກຳລັງໄດ້ບ້ານເສົາປູນເສົາຫຍັງເນາະທຸກຄົນເນາະ. ດິນລຸງວັນອັນນີ້ ຂໍຊື່ນຳເພິ່ນຢູ່ ດິນລຸງວັນອັນນີ້ ວັນ ນີ້ທຸກຄົນ ອັນນີ້ຄືກຳແພງວັດເດີພີ່ນ້ອງເດີ ກຳແພງວັດບ້ານແມ່ຍາຍບ່າວຕົ້ນເດີທຸກຄົນ. ນີ້ນ້ຳສ້າງ ກຳແພງວັດ ນີ້ ນີ້ຄືກຳແພງວັດທຸກຄົນ. ໂອ້ ຕົ້ນຍາງ ຕົ້ນຖິ້ມ ຕັດຖິ້ມຕົ້ນຍາງ. ນີ້ທຸກຄົນ ອັນນີ້ຄືໝູ່ບ້ານແມ່ຍາຍບ່າວຕົ້ນທຸກຄົນເອີຍ ໝູ່ບ້ານແມ່ຍາຍບ່າວຕົ້ນເນາະ. ເນາະ ບ່າວຕົ້ນຊິຖ່າຍລຽວໆໃຫ້ເບິ່ງພີ່ນ້ອງເອີຍ ໃຫ້ເບິ່ງນຳກັນລຽວໆເດີ. ຕົງໆ ຈັນ ຕົງໆ ຕົງເລີຍບໍ່? ພຸ້ນ ພຸ້ນ ແມ່ນບໍ່? ນີ້ທຸກຄົນ ບັນຍາກາດເປັນແບບນີ້. ນີ້ ກໍຍັງຈຳໄດ້ຢູ່ເນາະ. ໂອ້ ກໍຈຳໄດ້ແຫຼະເນາະ ຂ້ອຍກໍໄດ້. ນີ້ໆ ອໍ ມີຊອຍຢູ່ນີ້. ນີ້ທຸກຄົນ ອັນນີ້ຄືເຮືອນແມ່ຍາຍບ່າວຕົ້ນເດີ ນີ້ເຮືອນແມ່ຍາຍບ່າວຕົ້ນທາງໜ້ານີ້ ຂວາມືນີ້. ຕົງໄປ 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 ເຈົ້າໆ. ໂອ້ຍ ບໍ່ມີໃຜຢູ່ເຮືອນທຸກຄົນເອີຍ ແມ່ເຖົ້າບ່າວຕົ້ນບໍ່ຢູ່ເຮືອນເຮົາເອີຍ ທຸກຄົນ. ເອົ້າ ບ່າວຕົ້ນໃຫ້ເບິ່ງເລີຍ ອັນນີ້ຄືເຮືອນແມ່ເຖົ້າບ່າວຕົ້ນເນາະ ເຮືອນແມ່ຍາຍຂອງບ່າວຕົ້ນເອງນີ້ລະ ເຮືອນນ້ອງມົນ ວ່າງ່າຍຊະ ເຮືອນຕັ້ງແຕ່ເພິ່ນກຳເນີດທຸກຄົນເອີຍ. ນີ້ ເຮືອນຕັ້ງແຕ່ເພິ່ນກຳເນີດເນາະ ເພິ່ນກຳເນີດ ແຟນຂອງບ່າວຕົ້ນກະກຳເນີດ ຫຼືວ່າເກີດຢູ່ໃນເຮືອນຫຼັງນີ້ແຫຼະທຸກຄົນເນາະ. ອັນນີ້ກະເປັນເດີ່ນບ້ານ ກະຕິດທົ່ງໄຮ່ທົ່ງນາທຸກຄົນ ຕິດທົ່ງນາເນາະ. ແມ່ເຖົ້າບ່າວຕົ້ນກະຍັງໄປໄຮ່ໄປນາຜູ້ປະຈັກ ແມ່ເຖົ້າ ພໍ່ເຖົ້າບ່າວຕົ້ນກະ ບ່າວຕົ້ນກະຊື້ກັບເຂົ້າມາຝາກພໍ່ເຖົ້າແມ່ເຖົ້າເນາະທຸກຄົນ. ນີ້ແຫຼະຄືຄົນຕາມວິຖີບ້ານນອກເນາະ ຕາມວິຖີບ້ານນອກ. ຕາມວິຖີບ້ານນອກນີ້. ເອົາ ທຸກຄົນ ສຳລັບຄລິບນີ້ເນາະ ທຸກຄົນ ບ່າວຕົ້ນກໍຊິອຳລາພາຈາກໄປແລ້ວທຸກຄົນ. ບ່າວຕົ້ນກໍຊິເກັບເຄື່ອງເກັບຂອງໄວ້ກ່ອນເນາະ ເກັບເຄື່ອງໄວ້ຂອງໄວ້ກ່ອນ. ທາງພຸ້ນກໍມີແຕ່ທົ່ງນາທຸກຄົນ ທົ່ງນາເນາະ ແລ້ວກໍຊິມີຕົ້ນຢາງນາຫຼາຍທຸກຄົນ. ບ້ານນີ້ມີຕົ້ນຢາງນາຫຼາຍ. ນີ້ ນີ້ຄືບ້ານແມ່ເຖົ້າບ່າວຕົ້ນເນາະ. ກະບໍ່ມີນ້ຳປະປາເດີທຸກຄົນເດີ ຍັງໃຊ້ນ້ຳແບບວ່ານ້ຳບໍ່ຢູ່ເນາະ ຫຼືວ່ານ້ຳສ້າງ ວ່າງ່າຍຊະເນາະ ນ້ຳສ້າງ ແລ້ວກໍໃສ່ໄດຂຶ້ນມາທຸກຄົນ ໃສ່ໄດຂຶ້ນມາ. ແຕ່ວ່າຢູ່ໃນໝູ່ບ້ານນີ້ກະຄົນມີຄົນບໍ່ມີຫັ້ນແຫຼະ ນ້ຳສ້າງກໍຄືວ່າເນາະ ມັນກໍບໍ່ໄດ້ມີແບບທຸກຫຼັງຄາເຮືອນ ວ່າງ່າຍຊະ. ນີ້ກໍຄືຄອກເປັດທຸກຄົນເອີຍ ຄອກເປັດແມ່ເຖົ້າບ່າວຕົ້ນ ຄອກເປັດ ຄອກໝູເນາະ ຄອກເປັດ. ນີ້ຄອກເປັດຕາມບ້ານນອກຊົນນະບົດຄືແບບນີ້ ເພື່ອຜູ້ໃດຢາກເບິ່ງຄອກເປັດ. ນີ້ ອັນນີ້ກໍຄືຄອກເປັດທຸກຄົນ ພໍ່ເຖົ້າບ່າວຕົ້ນກໍລ້ຽງເປັດ. ບ່າວຕົ້ນມາປີໃໝ່ ຫຼືວ່າຫຍັງກໍໄດ້ກິນເປັດເພິ່ນນີ້ລະ. ນີ້ ອັນນີ້ຄືຄອກເປັດເດີພີ່ນ້ອງເດີ ຄອກເປັດແບບດັ້ງເດີມ ດັ້ງເດີມເນາະ ຄອກເປັດແບບອັນນັ້ນ. ນີ້ທຸກຄົນ ໂອເຄທຸກຄົນ ສຳລັບຄລິບນີ້ເນາະ ບ່າວຕົ້ນຊິອຳລາພາຈາກໄປແລ້ວ. ຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈເນາະ. ແມ່ເຖົ້າບ່າວຕົ້ນກໍໄດ້ອາໄສຮົ່ມເງົາຂອງກະທ້ອນເນາະ ນັ່ງຢູ່ໃນຕຽງນີ້ກິນແກງໜໍ່ມົງໜໍ່ໄມ້ທຸກຄົນ. ໂອເຄທຸກຄົນ ສຳລັບຄລິບນີ້ ສະຫວັດດີຄັບຜົມ.